ມີໃຜຮູ້ຈັກຜັກຕຸດພ້ອງ? ອັນທີ່ເຫັນນີ້ ອັນນີ້ຄືຜັກຕຸດເນີ ທາງເໜືອບ້ານເຮົານະຈະຮ້ອງວ່າຜັກຕຸດ ແຕ່ຖ້າເປັນເໜືອແທ້ໆ ກໍອາດຈະບໍ່ຮູ້ຈັກເລີຍນະ. ທາງລຳປູນ ຈຽງໃໝ່ນີ້ກໍບໍ່ຄ່ອຍຈະເຫັນມີເນາະ ແຕ່ລຳປາງບ້ານເປັດນ້ອຍນີ້ເພິ່ນຮ້ອງວ່າຜັກຕຸດ. ຕົ້ນມັນຈະຄ້າຍໆຕົ້ນຂາມເນາະ ຍອດຂອງມັນກໍຈະຄ້າຍໆຍອດຂອງຕົ້ນສຳສາ ຫຼືຕົ້ນຈາມຈຸລີນີ້ນະ ຕົ້ນກ້າມປູນີ້ນະ ເນຍ ຍອດກໍຈະປະມານນີ້. ນິຍົມເອົາມາໜຶ້ງກິນກັບນ້ຳພິກຕາແດງ ຫຼືວ່າເອົາແກງກໍໄດ້ເນາະ. ແຕ່ວັນນີ້ປີນ້ອຍເນາະ ຈະເອົາມາໜຶ້ງກັບຜັກລະເນາະ ແລ້ວກໍຜັກສ່ຽວ ເກັບເອົາໜ້າບ້ານນີ້ເອົາເນາະ ແລ້ວກໍມີມັນແກ້ວໂຕຍ. ໃຜຢາກກິນນ້ຳພິກຕາແດງເນາະ ແມ່ຄ້າເພິ່ນມາຂາຍ ກໍເລີຍຊື້ເອົາໃຫ້ສອງມັດສຳລັບຜັກຕຸດນີ້ນະ. ດຽວຕໍ່ໄປຄລິບໜ້າດີກວ່າເນາະ ປີນ້ອຍຈະປາໄປຂຶ້ນເກັບຂຳເກົ້າເລີຍຜັກຕຸດນະ ເພາະວ່າແຖວໆບ້ານປີນ້ອຍເນີ້ຍ ມັນຍັງບໍ່ອອກເທື່ອຜັກຕຸດນະ. ອັນນີ້ໜ້າຈະເປັນຜັກຕຸດຈາກຕ່າງບ້ານເນາະ ເພິ່ນອອກກ່ອນ ກໍເລີຍເອົາມາຂາຍກ່ອນ ມັດ 10 ບາດເອຍ. ນີ້ຄືມັດ 10 ບາດ ສອງມັດກໍ 20 ບາດ. ເມີນໃດປີໃດກິນເຮັດເທື່ອນະ ປີນ້ອຍວ່າລຳນະ. ໄປ ດຽວເຮົາໄປໜຶ້ງກິນກັບນ້ຳພິກຕາແດງເນາະ.